ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላም ዐለይኩም። ሐይሳም መተንስየትና ዮም 4 ዩንዮ ሰነት 2021 ጅምዐት ቱ። ከናይ ዮም ክርን ሰእዮብ ግነንበት አኽባር እግል ቅራጉልኩም። ቀጠር ምስል ድወል ቀር አፍሪቅያ ለዐለት እለ ዕላቀት ካልእ ድወል እግል ተሐስን ትከድም ክም ህሌት፣ ወእምበል ኤረትርያ ምስል ኩለን ለድወል ክም አመሐበረት ወሳይል እዕላም ለሐበረ ህለያ። ደውለት ቀጠር እተ ሐልፈ ስኒን ምስል ኩለን ድወል ቀር አፍሪቅያ ሰኔት ዕላቀት ምንመ ዐለት እለ፣ ሐቆለ መቃጠዐት ድወል ከሊጅ እብ ፍንቲት ስዑድየ ወእማራት ምስል ደውለት ቀጠር ለአርአያሁ ክላፍ ወመቃጠዐት፣ ዕላቀት ድወል ቀር አፍሪቅያመ ምስል ቀጠር ሰኔት ክም ይዐለት ለልትአመር ቱ። እብ ፍንቲት ኤረትርያ ወጅቡቲ ምስል ስዑድያ ወእማራት ሰበት በጥረያ፣ ምስል ቀጠር ለዐለት እለን ሰኔት ዕላቀት እት ተአከ ክም ጌሰት፣ ወቀጠር ምሽክለት ሕዱድ ፍንጌ ኤረትርያ ወጅቡቲ ለቀንጸ ሐርብ ሰነት 2008 እግል ተትሀዲ፣ እት ሕዱድ ክልኢተን ድወል ካርየቱ ለዐለት ዴሽ እብ ሸፋግ ክም አፍገረቱ ለልትፈቀድ ቱ። እት ድወል ከሊጅ ሱዱፍ ለዐለ አከይ መቅርሕ ወኢመፋሀማት፣ ምን ሰነት 2010 ለህድእ ሐቆለ መጽአ፣ ቀጠር እት ድወል መንጠቀት ቀር አፍሪቅያ ለዐለ ለተእሲር ምን ሐዲስ እግል ተአትሐሶሴ መባደረት ነስአት። እብሊ አሳስ፣ ፍንጌ ሶማል ወኬንያ ለአትረአ አከይ መቅርሕ እግል ትባሌሕ ቀጠር ልኡክ ክም የመመት፣ ወዲብ መናሰበት የሚን ርኢስ ጅቡቲ ውቁል ወፍድ እንዴ ለአከት ክም ሻረከት፣ ወእብ ሰበብ ሐሰኖት ዕላቀተ ክም ናቀሸት ተአመረ። እምበል እሊመ፣ ወዚር ካርጅየት መሐመድ እብን ዐብዱረሕማን አልሳኒ ለልትመራሕ ልኡክ ቀጠር፣ ሱዳን ዝያረት እንዴ ወዳ፣ ምስል ርኢስ አልምጅልስ አልዐስከሪ ሱዳን ጀነራል ዐብደልፈታሕ አልቡርሃን ወርኢስ ውዘራእ ዐብደላ ሐመዶክ ክም ሀድጋ ለልትፈቀድ ቱ። እሊ ዲበ ሐልፈት ሳምን እት ከርቱም ለገብአ ንቃሽ መስኡሊን ክልኢተን ድወል፣ እት ሐዳስ መርሐላት መፋሀማት ለለበጽሕ ንቃሽ ክም ወደው ተአመረ። እተ ሐልፈት ሳምንመ፣ ወዚር ካርጅየት አቶብያ ሰይድ ርድዋን ሕሴን ለልትመራሕ ልኡክ ሕኩመት አቶብያ፣ እት መዲነት አደውሐ ምስል ወዚር ካርጅየት ቀጠር እንዴ አምሐበረ፣ ለምስል ሱዳን ሱድፍት ለህሌት ምሽክለት ሕዱድ እተ ክም ናቀሸ ወሳይል እዕላም ሐበረያ። ሕኩመት ኤረትርያ ሐቆላ መሻክል ድወል ከሊጅ እት ስፉፍ ስዑድያ ወእማራት ሰበት በጥረት፣ ለሰለፈቱ ሐድ 280 ሚልዮን ዶላር እግል ትፍዴ እት ኤረትርያ ሸክወት ቅድምት ለህሌት ቀጠር፣ ለምስል ኤረትርያ ጅምድት ለህሌት ዕላቀት እግል ተሐስን እስክ እላ ለገብአት ትግበእ መባደረት ክም ኢነስአት ልትአመር። ሐይሳም መተንስየትና እግል ዮም ዱሉ ለዐለ አኽባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስየትና ዮም ክልኦት መውዱዕ እንዴ ጸበጥና ማጽአምኩም ህሌነ። ሰልፍ፣ መነዘመት ተውሒድ አስዋት ኤረትርያ እት አልማንያ ካልኣይ ሙእተመረ ዋድየት ዐለት። ካልእ ሙእተመር ለከስስ ተቅሪር ምን ናሽጥ መንሱር አደም መሐመድ መሐሙድ፣ ዕዱ መነዘመት ተውሒድ አልአስዋት ኤረትርያ እግል ንታቤዕ ቱ። ካልኣይ መውድዕና፣ መባደረት ኤረትርዪን ሸባባት አልቃሂራ ተሐንቴ ለትብል ርእስ፣ ምስል ናሽጥ እጅትማዒ እስታዝ መሐሙድ ዐብደልቃድር መሐሙድ ለገብአት መቃበለት አወላይ ክፋል እግል ንቀድም እግልኩም ቱ። መታብዐትኩም ዲብ እንሴ፣ ዲብ ተቅሪር መነዘመት ተውሒድ አልአስዋት አልኤረትርያ ዲብ አልማንያ ምን ናሽጥ መንሱር አደም መሐመድ መሐሙድ ንታቤዕ። ኬረን ሰእዮብ። አወል ሰላም ዐለይኩም ወረሕመቱላሂ ወበረካቱ። ቀደም ክሉ፣ ሑ ዓድል እተ ክምሰልሁመ ራድዮ ሰእዮብ፣ ለፍርሰት ለሀበውኩኒ እግል ሐምደኩም እፈቴ፣ ወእግል ኩሉ ሸዐብ ኤረትርያ ዲብ ቀበት ዐድ ለህለ ወዲብ ዐለዮ ምን ለትፈናተ አካናት እለ ሶቼ ሰሜዕ ለህለ እግል ኩሉ ሰላመቼ እግል አብጽሕ አዜ። ከምን አትሌኮ ምስል አርወሐቼ ገት አምረኩም። አነ መንሱር አደም መሐመድ መሕሙድ እትበህል፣ ዲብ አልማንያ ደዋሒ ሽቱትጋርት እነብር በለት። ከም፣ እብ አን እሊ ናይ ሙእተመር ዮም 29 ሸህር 5 2020 ለገብአ ካልኣይ ሙእተመር በህለቱ ናይ መነዘመት ተውሒድ አስዋት ኤረትርያ እብ ሐጪር ሸሬሕ እግል ሀብከኩም ምን ገብእ፣ እሊ ሙእተመር እሊ፣ እለ መነዘመት እበ ለተአምረኩም አወል ቀደም እት ሙእተመር ናቴ፣ ቀደምዬ ሑ መሕሙድ መሐመድ ዑስማን ወሑ ሓምድ ሰልማን እተ ዮም 27 ሸህር 2 ለገብአ ዲብ ራድዮ ሰእዮብ ፋይሕ ሸሬሕ እበ ሃይባም ዐለው። ላኪን እግል ሽወያ እግለ ልቃእ ለህይ ለሐድረ እግል ነዘክር ገአነ ምን ገብእ እለ መነዘመት ለዮም ብተእኪድ ማ አዕርፍ፣ ላኪን ዲብ ሸህር 4 2019 ለተአሰሰት ተበለቱ። ለመነዘመት ሄኒ ምን 38 አው ሄኒ ምኑ ወለዐል ለገብእ መነዘማት አው ተንዚማት ምኑ ለትከወነት ተ። ወዲብ 2019 ሸህር 4 ለለጅነት እዳረት ወዴት ምን 11 ነፈር ለትትከወን ወእግል ክልኤ ሰነት ሽቁለ ሸቄት ወሐቆ ክልኤ ሰነት፣ ዲበ ለአይሐድናዮ ሙእተመር እግል ልግበእ እብ ሰበት በህለ እሊ ሙእተመር ዮም 29 ሸህር 5 ለገብአ፣ ህቱ ገብአ በለቱ ወዲቡ ለለጅነት ለበዲር ዐለት ሰረ ማሰላ ዐለ ሐሰብ ተርሺሕ ወሰረ ሄኒ ኖስ ትናዘላ። ወሰረ ሄኒ እግል ልትሐረ ኢቀድረ በለቱ። ከእለ መነዘመት ለዶር ናያ ሐው ክመ ለቤልኮኩም ሸህር ሓመ ዐለው። ወለሙእተመር ከፎ ገብአ ወዲብ አ ገብአ እግለ ልትበህል ክመ ኩነ ቃውያመ ለይህሌና፣ እትለ ሰነት ምን ገብእ አወይን እትለን ክልኤ ሰኖታት ለሐልፈያ አዳም ክም በዲር ዲብ ሳለት አው ሄን ዲብ ፍቱሕ አካነት እጅትማዕ እግል ልውዴ፣ ሙእተመራት እግል ልውዴ ወእሊ ኢልትሰማሕ ህኒ፣ ክመ ለአምራም ህሌነ ምስል ዝሩፍ ኮሮና ለሙእተመር ዲብ ዙም ገብአ። ወዲበ ዙም ከማን ቄድረት ዐለው እግለ እጅትማዕ ወሄን እግለ ሙእተመር ለዲረ ለዐለው ተ ክምሰልሁመ ለሙእተመር ምራቀብ ዐለ ምን ጅሀት አልማንየ ወኩሉ ዲቡ ለትጋየሰ አይ ሓጀት ምን አወል እስክ አክር ኩሉ እብ ተስጂል ዐለ በለቱ። ወእግል አይ ነፈር ረአዩ እግል ለሀብ ወረአዩ እግል ልሽረሕ ምሉእ ሕርየት፣ ታመት ሕርየት አው ሄን ካፍየት ሕርየት እግል አይ ሸክስ ዐለት፣ ዐለ ኬፍ እግል ልሽረሕ በለቱ። ወምነ ሕነ ለነአምረን አው ሄኒ ምነ ዶር ለዐበያ፣ ዶር ዐቢ ለተልሀየ ዲቡ መነዘማት ርኤነ ምን ገብእ፣ ክምሰል ሸባብ ኤረትርየ ሙስተቅል፣ ያኒ ዲበ መአሰሰት ይዐለ፣ ላኪን ምን እሊ እጅትማዕ እሊ፣ ምን እሊ ሙእተመር ሻረከ ወዶር ዐቢ ዐለ እግሉ። ወእተ ክምሰልሁመ፣ አልሕዝብ አልፌደራሊ አልዲሞቅራጢ ወእተ ክምሰልሁ አልሙንከፈዳት አልኤሪትርያ ወጀብሀት ተሕሪር አልኤሪትርያ ወሕዝብ ነህዳ ወራድዮ ሰእዮብ በርዱ ዶር ዐቢ ዐለ እግሉ ዲበ ምነ ኦሮት ምነ መአሰሶቱ በለቱ። እሊ ገሌ ምኖም ቱ ዲበ ህናይ ሓድራም ለዐለው፣ ዲበ ሙእተመር ሓድራም ለዐለው ወእሎም ለመስሎ ብዝሓት መነዘማት ዐለየ። ላኪን እለን እብ ፍንቲት ዐቢ ዶር ለዐለ እግለን አው ሄኒ መሻረከት ፋይሐት ለዐለት እግለን በለቱ። ወሸባብ ከማን ምምክን ዲቡ ለሻረከው ምን ለዐል 70 ምእታይት እግል ልግባእ ቃድር። ምነ ሙእተመር ለአወላይ ለትፈንትዩ ህሌት ምን ገብእ ለሙእተመር መሻረከት ናይ ሸባብ ሽወየ ብዝሕት ዐለት፣ ዐደድ 70 ምን ምእት ዐለት። ወለአዳም ህዬ እበ ትቀደሩ ኩሉ ጃህዝ እግሉ ዐለ እግለ ሙእተመር። ወአክተር ሓጀት ዲቡ ህናይ ለዐለት ለሸፋፍየት እብ ዙም እብ ግብአቱ፣ ወእግል አወል መረት ሙእተመር ዲብ ዙም ክእነና ዲብ እንሻርክ እንተ ህሌና፣ ለአዳም ሙምክን ልብል፣ ያኒ ለመስዳቅየት ናዩ አው ሸፋፍየት ናዩ አክል አየ እግል ትግበእ ቱ እሊ ለመውዱዕ፣ ያኒ ሸፋፍየት አክተር ምን ላዝም ዐለት ዲቡ። ሕናመ ክምሰለ ንትጸበሩ ይዐልናኒ፣ ላኪን ምን ንሕነ ንትጸበራቱ ለዐልነ ወለዐል እነ ገብአ ርኤናሁ፣ አይ ነፈር ረአዩ እግል ልሽራሕ ወለተስዊት ከማን ዳይሬክት፣ ያኒ አይ ሙባሽር ተ ለዐለ ወዳይሬክት አይ ነፈር ለነቲጀት እግል ልርአያ ቀድር ዐለ በለቱ። ከገሌ ንቃጥ ዐለያ ለትቀየረያ ወገሌ እግል ልትቀየረ ዲበ ምስወደት ናዮም አው ሄን ዲበ ላኢሐት ዲብ ሸሬሕ ቀርበያ በለቱ። ሐተ ምነን ለትቀየረያ እግል ንርኤ፣ ቀደም እለ መነዘማት አው ሄን ተንዚማት ሻርከ ዐለያ ክምሰል አዕዳእ እነ ገብአያ፣ ላኪን ዲበ ቦርድ ዲበ 11 እግል ልእተያ መስሙሕ ይዐላን ለላኢሐት ሰምሕ እግሎም ይዐለትኒ። አዘ ላኪን ምን እሊ ሙእተመር እለ ንቅጠት እለ አዳም ናቀሸ ዲበ ወአክር እግል ንሻርክ ብና ለመነዘማት ከማን እግል ልሻርከ በን ዲበ 11 ዲበ ቦርድ እግል ልእተያ በዲበን ወክምሰል መነዘማት እግል ልእተያ በዲበን ወእሊ ለትበሀለ ከለአዳም ንሰውት ዲበ ቤለው። ወኩለ ለአዳም ሰወተ ዲበ ወእብ 86 ምእታይት እግል ትንጃሕ ቀድረት። በህለት እብ 86 ምእታይት ለመነዘማት እግል ልእተያ ወጅበን በህለ ወእግል ልእተያቱ። ካልአይት ንቅጠት ንቃሽ ለዐለት ዲበ ናይ እሽትራክ ሻሪ 20 ኦይሮ እግል ፈርድ ወ30 ኦይሮ እግል መነዘመት አው ሄኒ እብ ስሜት ተንዚም ለመጽእ ዲብ እለን መናቀሸት ዐለ። ወምን እለ 20 ዲብ 30፣ ምን 20 ዲብ 30 ለህሌ 30 ሸክል ፈርድ ወ60 ሄኒ ሸክል መነዘማት እቡ ምን ገብእ ለሐይስ ለልብል ነቃሽ ከማን መጽአ። ወእላመ ንሰውት ዲበ ትበሀላ ወለ20 30 ትብል ለዐለት ክመ ናይ በዲረ ዲበ ሳብተት እግል ትግባእ እብ 83 ምእታይት እበ ዲበ ተርፈት በህለቱ። እለን ምነ ክልኤ አርእስ ንቃሽ አግደ ህናይ ለዐለያተን። ከአወል ለእጅትማዕ ለወቅት ለናዩ ከማን ረኤና ምን ገብእ ለእጅትማዕ ምን ሰዓት 4 ናይ ምሴ እስክ ሰዓት 12 ወሰር ናይላ ልትጋየሰ ዐደድ 7 ሰዓት ወሰር ለገብእ ልትጋየሰ። ወዲብ እለን 7 ሰዓት ወሰር ዲባ 3 ሰዓት ለአወልያት ለለጅነት ለበዲር ለዐለት ለእዳረት ተቃሪር ናየ ቀደመት ዲብ እለ ክልኤ ሰነት ሚ ክምሰል ሸቀው ወሚ ክምሰል ዐውቀው ወኩሎም እብ አቫን መረ ዶር ናያ ለለጅነት ለበዲር ለዐለት ለ11 ዲበ ቦርድ ለዐለው፣ ያኒ ዲብ እለን ክልኤ ሰነት መረ ሽቁል ለልትሐመድ ሸቀው። ወማሻአላህ ዐለይሆም። እንሻአላህ ነትመና እለ እዳረት ለጀዲደት ከማን ለአዘ ማጸት ህሌት ክመ ናዮም ወምኖም ወለዐል እግል ልሽቀው ከማን በዐል ዐባይ ሰእየት አነ። ከምነ ግደ ሓጃት ለህቶም ለሸቀው አው ህቶም ለእንተጀዩ ገሌ ረኤነ ምን ገብእ፣ ዲብ ሽኡን ናይ ሸባብ አው ሄኒ ላጅኢን እብ ዓመተን ዲብ አልማንያ ለልትረከቦ ገሌ ንቃጥ ዐለያ ከረ ሐቆሀ ሰላም 2018 ፍንጌ ኤረትርያ ወአቶብያ ለገብአ፣ እግለ ኤረትርይን ለእብ ኢኮኖሚ ክቡታሞም ለዐለው እንሰር እግል ልብለስዎም ወገሌ ዲብ መናቀሸት ወሕኩመት ናይ አልማንያ ቀራር አፍግረት ዐለት። ላኪን እለ ለጅነት እለ ለየአቅረበት፣ ያኒ እለ ሰላም ለፍንጌ ኤረትርያ ወአቶብያ ጋብእ ለሀላ ሰላም ታምም እግል ክልኦት ሸዐብ ለወክል አው ሄኒ፣ እግል ኩሉ ሸዐብ ኤረትርያ ወኩሉ ሸዐብ አቶብያ ለወክል ኢኮኒ። እለ ሰላም ፍንጌ ክልኦት ርኢስ እኒኮ፣ ፍንጌ ክልኦት ሸዐብ አው ሄኒ ፍንጌ ክልኤ ለደውለት ለገብአት ሰላም ኢኮኒ። ለትብል ወረቀት ጥርዓኖም አቀደመው። ወእተ ክምሰልሁ፣ አገደ ሓጃት ለሰዓደት ለሰላም፣ ሰላም ናይ አባን ክምሰል ይዐላ፣ ወሰላም ናይ ክልኦት ርኢስ ክምሰል ዐላ፣ እሊ ሕሩብ እብ አክር ለመጽአት ህተ አከደቱ በህለቱ። ወለወረቀቶም ለኢለቀደመው ግቡር ራክበት ወላ ንቅጠት እላ ተርፈት። እተ ክምሰልሁመ እግለ ብዝሓም ኤሪትርይን እግለ ጅንስየት ለይአለቦ፣ እትለ ምድር ጅንስየት ናይ ኤሪትርየ ለይአለቦም፣ ሰፋረትነ ጊስኩም ወረቀት አምጽኦ ወክእነ ልትበል ብዞሕ መሻክል ወዱ ዲቦም ዐለው። እለ ንቅጠት እላመ ተሃገው ዲባ ወአልሙሁም ጥርዓኖም አቅረበው ዲባ ወገብለወ ከማን ወብዞሕ መሻክል እግል ኢልውደው ዲቦም ያኒ ጥርዓኖም አቅረበው። ወለለጅነት ተዋስል ዐለ እግላ ምስል Auswärtiges Amt ወAusländeramt ምስል ኩሉ ያኒ ዳይሬክት ተዋስል ዐለ እግሎም ወዲብ ኩሉ መሻክል እግለ ሸዐብ አው ሄን እግለ ሸባብነ ዲብ እለ ከብድ አልማንየ ለሀለው ኩሉ መሻክል ለጋጦም አው መሻክል ለሳድፎም ያኒ ዲበ ዋቅዕ ዲበ ሕኩመት እግል ለአቅርቡ አው ሄኒ ገበይ ናይ ተዋስል ፍንጌሀ ሸባብ ወፍንጌለ ሕኩመት ናይ አልማንየ ዐለ። ወመረ ሽቁል ለልትሐመድ ሸቀው ዲብ እለን ክልኤ ሓጀት ወመረ ምህማት ተን። እተ ክምሰሉ፣ እብ ለትፈናተ ጥሩቅ እብ ዐን ጠሪቅ መነዘማት ልግበእ ወዐን ጠሪቅ መነዘመት ኖሰ ምን ገብእ፣ ክመ ዲበ ስሜተ ዲብ ለዐል እንርእዩ ለህሌነ ተውሒድ አልአስዋት አልኤሪትርያ፣ ያኒ ብዞሕ ሸቅየት እለ መነዘመት እግላ፣ ኩሉ መነዘማት ዲብ ከብድ አልማንያ ለህለ መነዘማት ሙጅተመዕ መደኒ፣ ያኒ ኩሉ ለህግያሆም ሐተ እግል ትግባእ፣ ያኒ ወኩሎም ምስል እናጅተምዐው ዲብ ንቅጠት ተፋሂም እግል ልብጽሖ ወለመሻክል ለጋጦም ለሀላ አው ሄኒ ለሕኩመት አስመረ፣ ኩሎም ራድያም እበ ሰበት ኢገብአው፣ ከፎ ምስል እንሸቀው፣ ከፎ ምስል ከድሞ ወልሶቶም ከፎ ሐተ ገብእ፣ ዲበ ብዞሕ ናቀሸው ወብዞሕ ምስለ መነዘማት ታርፋት ለዐለያ ከማን እትለ መነዘመት፣ እትለ ምትሐት እለ መነዘመት አትያት ለይዐለያ፣ ለአህዳፍ ወለ ላኢሐት ናይ መነዘመት አቅረበው እግሎም ብዝሓት መነዘማት ከማን አዘ ምን ገጽ ሐር እግል ልትሰጀለ ቀድረየ በለቱ። ወለሸባብ ከማን እግለ መነዘመት ምን ገጽ ሐር ካብ ሰኒ እነ ለአምረ ወሰኒ እነ ህናይ ወደበ ገይስ ሀላ። ወሰእየቼ ከማን ዐባይ ተ፣ እንሻአላህ ዲብ እሊ መጽእ ለሀለ ሰኖታት ሸባብ ናይና፣ ያኒ ለሀደፍ ለናዮም እነ አመረው፣ ወላ ሓጃት ሕነ ለንጠለባ አው ሄነ ግነ ለትትሐዜነ እብ እስወ ገበይ እምበጽሐነ ርኤነ፣ ያሬት አስከ ምን እንከድም፣ በደል ኦሮ ካይን እብ ገበዩ አው ሄነ ኦሮ ካይን እበ ጠሪቀቱ፣ ያኒ ለልእከት ለናዩ እበ ገበይ ለትመስሉ ተ ለሓልፍ፣ በደላ፣ ያኒ ሕነ ለልእከት ለናይነ ለህሌት አው ሄኒ ለሓጀት ለሕነ ነሐዝያ ህሌነ፣ አደ ገበይ ክልቀት እነ አው ሄኒ ገበይ ፍትሕት እነ ህሌ። ኩለ መሻክል ለሳድፈነ እብለ ገበይ ጌስነ ምን ገብእ እግል ንብጽሑ አው ሄኒ እግል ንሕለሉ እንቀድር። ወያሬት ለሸባብ ለናይነ ኩሉ እህትማም ናዮም ዲብ መድረሰቶም ወዲብ ሐያቶም ህናይ ዲብ መድረሰቶም ሰኒ ምን ለእተንክቦ ወብዞሕ ዲቡ ምን ከድሞ፣ ያሬት ለአዳም ያኒ እብ ማ ተሽተቅል ብልእሙር አልአንየ፣ እግል ምስተቅበል ሒሰት ለመስሉ አለቡ። ወእንሻላ ለክልኤ ሰነት እነ ኢተመ ሄኒ ለክልኤ ሰነት ለመጽአ ለሀለያ ዐድነ እናቅበልነ ዲብ ዐድነ ምስል ሐውነ፣ ምስል ሐዋትነ፣ ምስል ኩሉ አዳምነ ዲቡ ለንትገሰዩ ወቅት ዲብ ከብድ ደውለትነ እብ ሰላም ወእብ ሕርየት ወመስኩበት ለእነብር ወቅት እግል ልምጸእ እተምኔ። ዲብ አክር ሙምክን ገሌ ለሐደግክዎ አው ሄኒ ገሌ ለትረሰዕክዎ አው እባነ መነዘመት ተውሒድ አስዋት ኤረትርያ ምን ገጽ ሐር ሰበት ምነ ሙእተመር ለካልኣይ አነ ዲብ ምኑ ተ ለሻረኮ ወእሊ ሸሬሕ ኩሉ ዲበ ሙእተመር ከማን ለሰምዐክዉ ወምነ ሐው ቀደም እለ ዲበ ለጅነት ለዐለው እነ ሳዐደውኒ ምኖም ለረከብክዉ መዕሉማት ቱ። ሙምክን ገሌ ለሐደግክዉ ለትረሰዕክዉ ከማን እግል ለሀሌ ቀድር። ወዲብ ደንጎበ አወል እግል ኩለን ለመነዘማት ዲብ እሊ እጅትማዕ፣ ዲብ እሊ ሙእተመር ለካልኣይ ዲቡ ለሻረከያ፣ ወእሊ ሙእተመር ለካልኣይ እግል ልንጀሕ ለከድመያ ምን ልብዬ እግል ሐምዶም ፈቴ። እተ ክምሰልሁ ሐው እተ ለጅነት ለቀዳሚት ለቦርድ ለ11 ዲቡ ለዐለው ወአው ሄኒ እስክ አዘ ለሀለው ዲቡ፣ እሎምመ መረ እግል ሐምዶም እፈቴ፣ ሽቁል ለልትሐመድ ሰበት ሸቀው። ወእተ ክምሰልሁ እሎም ሸባብ ለዲበ አርወሐቶም እነ ሰበለው፣ አው ሄነ እግል አርወሐቶም፣ እግላ ለሽቁል ለሀደፍ ለናዩ እንዴ አመረው፣ እተ ሙእተመር እግል ልሻርኮ ምን ገጽ ሐር ለመጽአው ፍንቲት ሸባብ፣ ምን ጠሪቅ ሸባብ ለእድር ምስተቅል ልግበእ ወአን ጠሪቅ አልፌደራልየ ወላ፣ ምስል ኩሎም ሸባብ እብ ዓመተን፣ ኩሎም ዲብ እሊ ሙእተመር ለሻረከው እግል ሐምዶም እፈቴ። እተ ክምሰልሁመ ራድዮ ሰእዮብ፣ እለ ምህመት እለ እበ በክት ለሀቤና እብለ እግል ነሽረሕ ሹክረን፣ ሹክረን እብሎም ወእግል ኩሉ ሸዐብ ኤረትርያ። እንሻላህ እት ኦሮ ከተለ ህላ ሰላም ወመስኩበት ወኩልኩም ሰላም እግል በለኩም እፈቴ። ወሰላሙ ዐለይኩም ወረሕመቱላሂ ወበረካቱ። ሑኩም መንሱር አደም መሐመድ መሕሙድ። ሹክረን፣ ሹክረን። ኬረን ሰእዮብ። ተግዕም ብሪል ውልቅ ያብሲብ ግርሶ። ኣይነ ላብተ ከውንን ኢነክብር ጨጋም ወግብላም ግኒን ሽካ ሕብር ጃሉ ዋዕየ ኩንኩም ሻሎ ተብሪ። ኢነ ላብተ ከውንን ኢነክብር ጨጋም ወግብላም ግኒን ሽከ ሽክል ራንሺበ ዋዕዩ ሻሎ ተብሪ። ሐዋን ሰገን ብሪል አሻይር ባሊሰው፣ ሰልፍ ሰመት ዋወው በለድ ልጋሺተው፣ ሱስ ከተኖ ወርና ጉርበት ኩሪተው፣ ወረፍ ጅብር ሰመውና ዕልል ኢዲተው፣ ጃኸት ክርባ ደመው እግል ሕት ሐሪተው፣ ተንቦቢ ሊነርዕና ባክሲት ከተው። ዋጌንትና ቆርዲት ቅብል ቅብለ ክሰው፣ ሐዋን ተገን ብሪል ውልቅ ያብሲብ ስርሰው። ኢነ ላውት ተከውንን ኢነክብር ጨጋም ወክድ ላክኒን ሽከ ሕብር ጃሉ ዋዕየ ኩንኩም ሻሎ ተብር። ኢነ ላውት ተከውንን ኢነክብር ጨጋም ወክድ ላክኒን ሽከ ሽክል ካን ሽከ ዋዕዩ ሻሎ ተብር። መርሐበ ብኩም ሓይሳም መተንስየትና። መባደረት ኤሪትርይን ሸባባት እት አልቃሂረ እት ሐንቴ ለትብል አርእስ፣ ምስል ናሽጥ እጅትማዒ እስታዝ መሐሙድ ዐብደልቃድር መሐሙድ ለወዴናህ መቃበለት ህሌት እግላ እግል ንቀድም እግልኩም ቱ፣ ከእግል ዮም አወላይ ክፋል። ተማም፣ መሐሙድ፣ ሰልፍ፣ ስሜትከ ወዓመተን ኸልፍየትከ እግል ተስእሎም እግል መተንስየት ወምስሉ ሄኒ፣ ለእግሉ ቃንጻም ህሌኩም ሽቁል፣ ለመባደረት ለእግል ሸባብ እንዴ ቴልኩም ናስአመ ለህሌኩም፣ እበ እግል ነንብት ትፈደል። ሰላም ዐለይኩም ወረሕመቱላህ። ስሜቼ መሕሙድ ዐብደልቃድር መሕሙድ እትበህል። እትሊ አልቃሂራ ምን 2017 መጸኮ። ንሕና እትሊ ወቅት እሊ፣ እትሊ አልቃሂራ ለነብሮ ሸባብ ምን ዑምር 18 አስክ ዑምር 35፣ እግሎም ለከስስ መሽሩዕ ናይ ተንምየት ወድራሰት ወተውዚፍ እግሉ ፈከርና። ሐዋሊ ስዕ ነፈር ህሌና። ለስዕ ነፈር፣ 10 ሻህር ዋድያም ህሌና ለበርናመጅ ምን ነሐስቡ። እግል እሊ መሽሩዕ ለከስስ ፕሮፖዛል አው ከሪጠት ናይላ ሽቁል ኩሉ ለአህዳፍና ወሩእየትና ለሸምል እንዳ አዳሌና፣ እግል ንሽቄ እሙማም ለህሌና ሸባብ ሕና። ተማም፣ አዜ ለከሪጠት ለአፍገርኩም፣ ለሸባብ ምን ዕምር 18 እስክ ዕምር 35 ለህለው ቶም እንቤ፣ ያኒ፣ ምን ለትመስል ኮርሳት ግትሆቦም፣ አወል እምቡታም ህሌኩም ወለ ተውዚፍ ከፎ ቱ፣ ፈሽወየ አወል ሰልፍ እብለ እበ እግል ነንብት። ተማም። ጠብዐን ለሸባብ ለእንሰር ህለው፣ እሊ ምን ዑምር 18 ወለዐል ለህለው አስክ ዑምር 35፣ ዲብ ኤሪትርያ ለከፌ ድራሰት ሊነስአው አው ዲብ ሱዳን ሄኒ ለከፌ ምህነት አው ድራሰት ሊነስአው ቶም። እት ሱቅ ዐመል እንሰር እግል ልሽቀው ገብአው ምን ገብእ ሄኒ ለአዕማል ለፍረስ ለእንሰር ለህላ ሰበት ኩሉ ጅሁድ ለሐዜ እግል ልሽቀው አው እግል ልትሐረኮ ሊቀድረው ቶም። አዘ ንሕና ለኮርሳት ለእሉ እንቀርብ ንሐዘ ህሌነ፣ ኩሉ ዲበ ሱቅ አልመስሪ አካነት ናይ ሽቁል እግል ልርከቦ እቡ ለቀድሮ፣ አው አቅበለው ምን ገብእ ኤሪትርያ፣ አው ምን እንሰር እተ ለሐዝወ አካን ኤሮጳ ያ አምሪካ ያ አይ አካን ለህቶም ለልሐዝዉ ጌሰው ምን ገብእ፣ ክም ምህነት ዲብ እዴሆም እግል ነፍሶም እግል ዐዶም እግል ልስደው እቡ ለቀድሮ ምህን ቱ ለንሐስብ ህሌነ። ተማም፣ እሊ ምህን እሊ፣ ያኒ፣ አዜ እግል ሚ ቱ እንቱም ዲብ እሊ ዑምር እሊ ሌጠ ለረከዝኩም፣ ለሰበብ ሚ ቱ፣ ወሓለት ናይ እለ ሸባብ እላ ዲብ አልቃሂራ ከፎ ትርእዋ እንቱም ከላጂን አው ክስናቶም እትሊ ዑምር እሊ ህሌኩም፣ ለዝሩፍ ናይለ ሸባብ እት ሚ ለሓልፎ ህለው፣ እብ ከፎ ዝሩፍ ለሓልፎ ህለው፣ የምክን ዝያድ ምን ዋድሐ። ተማም። እንሰር እትሊ ዐድ ለኩለን ለሙፈወድየት ለተልየ መሕበራት፣ ግለ ሸባብ ምን ተሐት 18 ለህለው ናይ መድረሰት ወናይ መሳሪፍ ወናይ ሕክምና ወሙታበዐት ወዱ እግሎም፣ ሙታበዐት አምንየ፣ አይ ሓጀት ሐስለት እሎም ምን ገብእ ለታብዐ ጀሃት ህለየ። 18 በጽሐው ምን ገብእ ሄኒ ለክድማት ኩሉ ልትሀየብ ለዐለ በጥር ምኖም፣ ለአኑ እሊ ነፈር እሊ ከላስ ኖሱ እግል ልሽቄ ወኖሱ እግል ልእተው እግል ልፍገር ቀድር እንደ ቤለው ቶም ምነ ከደማት ለፈግር። ምነ ከደማት ፈግረ ምን ገብእ ሰበት ርዓየ ታመ ወዱ እግሉ ዐለው ሙፈወድየት ለርዓየት ክም ተርፈት ምኑ ልጨነቅ ከዲብሊ ገብእ ሓጃት ለአቴ። ክመ ቤነ ለሽቁል ለህቱ እግል ልሽቄ ሐዘ ምን ገብእ፣ ክብረት ወሉቀት ሰበት ይአለቡ፣ ዝያድ ተዐብ ነስእ ምኑ ወለግሩሽ ለነስአን ሄኒ ኢከፍያሁኒ ወለ እጃሩ እግል ልድፈዕ። እብ ሰበቱ ለአዳም ዲብ ሓጃት ለትሐዝዮም መገሳይ ዲብ ገሃዊ ያኒ ናይ ወለፍ ወናይ ጭንቀት እሊ ገብአው፣ ያኒ ሙተደርሪን ገብአው፣ ወሕማማት ክምሰል ቲቢ መስል እትሊ ሙጅተማዕ እሊ አስክ እንትሓር፣ ሓላት እንትሓር ዲብ አልቃሂራ እትሊ አዕማር ለህለው ሸባብ ርሖም እግል ለአብዱ አስተብደው፣ ወእሊ ሸይ እሊ ላዝም ተቅይር እግል ልሕሰል ህለ እግሉ እንደ ቤናት ለብጉሳም ለህሌነ። ገሌ ምነ ጅዙእ ለእግል ተአድሩሱ ሕሱብ ለሀላ፣ ገሌ ምን ሰሜ ግና ለአኑ፣ እግል ምስተቅበል ልግበእ ወእግል ሓድር እዘ ዲብ አልቃሂረ ለነፍዖም ሚ ለመስል ቱ ወእስትጅዋብ ናይላ ሸባብ ሚ ሀላ ያኒ? ጠብዓን፣ ለኮርሳት ለእግሉ ቅሩባም ህሌና፣ ጠብዓን መብዝሑ እትሊ ወቅት እሊ፣ ለንሕነ ንሐዝዩ ህሌና አው ለሸባብ ለጠልበዉ ምኒነ ኮርሳት፣ ኩሉ መብዝሑ፣ ያኒ፣ እበ ዐቅም ናይነ እግል ንድፍዑ ኢንቀድርኒ። ሰበት እሊ፣ ለሕነ እግል ንቀርበን ቃድራም ለህሌና ሓጃት፣ ያኒ፣ ሙዐየናት። መሰለን፣ ሉቀ እንግሊዝየ፣ መሰለን፣ አው ሉቀ ዐረብየ፣ ዐረቢ ለኢቀድሮ ኤሪትርይን ህለው እግልነ። ዲብ ዐዶም፣ ዲብ ኤሪትርየ ለኢደርሰው አው ሄኒ ዲብ ሱዳን ለኢተዐለመው፣ ወሉቀ እንግሊዝየ፣ ኮምፕዩተር፣ ወእሊ ናይላ ቀዳማይ ረድኤት ለንብሉ ለኩሉ ለእስዓፋት አወልየ፣ ኩሉ እግል ነአድርሶም፣ ወልሰዕ አዜ እትሊ ወቅት እሊ ምስል ሐቴ፣ ምስል መክተብ ንትሰማማዕ ህሌነ እግል ነዳፈት ፈናድቅ እግል ነአድርሶም፣ ከፎ እሎም ሸባብ እሎም እተ ፈናድቅ ዐባዪ እንደ ሸቀው፣ ነፍሶም እግል ልሳዕዶ ያኒ። ምነ ሓጃት ለእግሉ ፍኩራም ህሌና፣ መካኒከት ሰያራት፣ ሩክሰት ቅያደ ወንጃረት ወሕዳደት እግሉ ንሐዝብ ህሌና። ለበርናምጅ ያኒ ጠዊል ቱ ወልሰዕ ንትጋመ ወንትሃገ ህሌነ ምስላ ኮርሳት ለለሀይባ አካናት። አዜ፣ እሊ ኮርሳት እሊ እግል ልትደፋዕ፣ ጠብዓን፣ ላዝም መዳርስ እግል አካናት ለዲቡ ደርሶ እግል ለህሌ ቡ፣ ወህቶምመ ያኒ፣ ፈእሊ ማል እሊ ምንቱ ለልትከፈሉ? ሀለ ጠለበት ዶር ቦም፣ እንቱም ዶር ናይኩም ሚ ቱ? ምጅተማዕ መደኒ ወብዕድ ዲብ እሊ ዲብ አልቃሂረ ለህለው ኤሪትርይን ሚ ቱ ዶር ናዮም? ፈዲብለ መሰለት እለ ከፎ ባጽሓም ሀሌኩም? ጠብዓን ለሀደፍ ለናይነ ንሕና፣ ጅዙእ እበ ንሕነ ንሐስቡ ለነ እበ እተ ፕሮፖዛል ህላ፣ መብዝሑ ለኮርሳት ሰበት ቃሊ ገብአ፣ ጅዙእ ምኑ ለመሕበር ግድ ትድፋዕ እግሎም ቱ ለህለ ለበርናምጅ፣ ላኪን ንሕነ አስክ አዜ ሰድየት ራክባም ይህሌናን ምን አይ ጅሀት። ፈለኮርሳት ለደሐን ለገብአ፣ አስክ ለገብአ ገብእ፣ አስክ ለመሽሩዕ ግሩም ገይስ አው አስክ ለመሕበር ተርድ፣ እበ ለኮርሳት ለከፊፍ ለስዕሩ ምን 300 ሊበዝሕ አው ምን 400 ሊበዝሕ እቡ እግል ነስተብዴ ቱ ለህለ ለበርናምጅነ፣ ፈኩሉ እበ ሸባብ እግል ልደፋዕ ቱ ማለት እበ ጡላብ። እበ ጡላብ። ፈዶር ናይ እሊ ሙጅተመዓት ዲብ ኤረትርያ ለሀለ፣ ዲብ ኤረትርይን ለዲብ እንሰር ዲብ አልቃሂረ ህለው፣ መሰለን ሙጅተመዓት መደኒ ህለዋ፣ መሰለን፣ ናሽጢን ስያስይን ህለው ወናሽጢን ናይ ሙጅተማዕ መደኒ ህለው ወዓመተን ለላጅኢን፣ እት ሰዳይት ናይኩም እግል እለ መሰለት እለ ከፎ ትርእዋ? ተማም። ጠብዓን አነ እት ፌስቡክ ምን ለሐልፈት ሰነት ምን ሸሀር 9 አስክ ዮም፣ እስቡዕየን ለልከረ በርናምጅ ህላ፣ ደሚዶ ሾው ለልትበሀል። ኩሉ ለህላ ለናይና ንሕና ባጽሓሙ ለህሌና ወለ ንሕና እንወድዩ ለህሌና ወለ ሀደፍ ናይለ መሻሪዕ ዲቡ እለ እንወዴ ሌነ፣ ያኒ ዲቡ ነፈግሩ ሌነ እብ ቪድዮ፣ ያኒ አነ እንደ ፈገርኮ ተሃገ ሌኮ። እሊ ጠሪቀት ናይ እሊ ለቪድዮሃት ለመጽአው ምስልነ ለተሃገው፣ ያኒ ጀምዕያት ወሸክስያት ባርዘ ኤሪትርየ ብዙሓም ቶም፣ ወመብዝሖም ሄኒ ውዑድ ሀበውና ወስከዘ፣ ላኪን ሐበት ኢመጽአተናኒ፣ ወሰሮም ገሌ ሄኒ፣ ያኒ ለፍክረት ዐጅበቶም፣ ፈእግል ንብለስ ዲብኩም ቱ ቤለውና። ላኪን አስከዘ እት እዴና ለአቴት ሓጀት አለቡኒ። ሙምኪን ለአፍካር አዜ እትሊ ወቅት እሊ ሰራሐ ሙጅተመዕ ኤሪትሪ ሰበት ለአፍካር ለናይና ወለ ለእትጃሃት ሲያስየ ሰበት በበይን ገባእና፣ ወያኒ አዳም እንዳ አምጸከ እት ክእኒ ሓጀት ተአከቦ ወክእኒ ንሐስብ ህሌና፣ ሓጀ በዒደ ዐን ሲያሰ፣ በዒደ ዐን እልእክትላፋት العرقية والدينية እንደ ቤልከ አዳም ልትአክቡ። አዜ አወል መረትነ ሰበት ገብአ ሐቆ ስኒን፣ ሙምኪን አዜ ተግይር ጀዝሪ ናይ አፍካር እግል ነአምጽእ ሽወየ ንሕናመ ጅሁድ እግል ለአትሐዜነ እንደ ገብአ ሰመዔነ። ላኪን ንሕና አስክ ለገብአ ገብእ ለጅሁድነ ናይነ እግል ንቀጽል ወለሸባብ እተ ነሐዝዮም ንቅጠት እግል ነብጽሖም ንስአሌነ ወንሸቀሌነ ክማን። አዜ እስትጅዋብ ናይለ ሸባብ ከፎ ሀላ፣ አንሶም ወተብዐቶም፣ ሀል እሊ ኮርሳት እሊ እግል አንስ ወእግል ተብዐት እግል ኩሉ ከስስ ወከፎተ ለመሰአለት፣ የምክን ህቶም ሀል እግል እለ መባደረት ናይኩም እንዴ ትከበተዋ፣ ያኒ ተስጂል አንበተው ወለረቅበቶም ከፎ ህሌት? ተማም፣ ሱኣል ጀሚል። ጠብዓን እግል ኩሎም ለሸምል ቱ ለኮርሳት። ወእስትጅዋብ ለሸባብ ለሐዙ፣ ያኒ ጠብዓን አይ ሓጀት ጀዲደት ለአዳም ኩሉ ፈትያ ወምስለ እግል ልትጸንበር ወምስለ እግል ለዐል ወተሐት ሊበል፣ ወብዛት ሸባብ ኤሪትሪይን ክእነ ለሐስቦ እግልኩም ህለው፣ ብዛት አነ ለዑምር ለሕነ እስትህዱፋሙ ለህሌና፣ ያኒ እግሉ ለከድም ጀሀት ሰበት ይህሌት፣ አወል መረትነ ክምሰሉ ክም ቤልና አዳም ብዙሕ፣ ያኒ ተሌና፣ ላኪን መብዝሖም ለሸባብ ሰበት፣ ያኒ ግሱያም ህለው እግል ልትሐረኮ ሰበት ሽወየ ዘመን ለአትሐዝዮም፣ ሙምኪን ለዐደድ ለሕነ ንሐዝዩ ህሌነ፣ ሙምኪን አስክ አዜ እግል ንብጽሑ ቃድራም ይህሌናኒ። 15,000 ሻብ ቶም። ምኖም እስትብያን ለአወል መረት ለከሬናሁ ሐዋሊ 70 መጸውና፣ ወእስትብያን ካልኣይ ሄኒ አስክ 250 ነፈር ማጽአምና ዐለው። ክመ ቤልኮ ለአዳም ለአፍካር ናዩ እግል ልትቀየር ሰበት ብዲቡ ሽወየ ጅሁድ ለአትሐዜና፣ ወኩሎም ለኤሪትሪይን ለሕና እንወድዩ ለህሌነ ሓጀት ኩሎም ምስል እንደ ገአነ ስዔነ ዲበ ምን ገብእ ወጋሜነ ዲበ ምን ገብእ ወሕድነ ርኤነ ምን ገብእ፣ ሙምኪን ለሽቁል ለናይነ ዝያድ ልትአመር ወልትርኤ ያኒ። ዶር ናይ እለን እግል ኤረትርይን እንደ በህለያ ለእሱሳት ለህለያ ነኣይሽ መነዘማት ህለያ፣ ከደማት እግል ኤረትርይን ለልሀይባ ዶር ናየን ወዲብ እለ መባደረት ናይኩም ከፎ ቱ? ተማም። ጠብዓን እለን ለመሕበራት ለነኣይሽ እግል ኩሎም እግል ሐምዶም ፈቴ፣ ለአኑ ህቶም አስለን ለደዓም ለመጽእ ዲቦም ሑድ ቱ፣ ወህቶም ለከዱሙ ሄኒ መብዝሑ አውቃት እግለ እሲት ወእግለ አንስ ወእግለ አጀኒት ነኣይሽ አው እግለ ለትወጸዐ፣ ዝያድ ለትወጸዐ፣ ወእትሊ ወቅት እሊ ሄኒ ጅና ወእም ወጥፍል ቶም፣ ያኒ ዝያድ ውጹዓም ለህለው፣ ፈለሙሳዐደቶም ሰበት ሕድት ተ፣ እግለ ዝያድ ለትደረራ እግል ልስደው ቶም ለቀድሮ እንዲኮ፣ እግለ ሸባብ ምን ለዐል 18 ለገብአ እግል ልክዶሙ ኢቀድሮን፣ ለአኑ አስለን ለመዋርድ ለናዮም ሰበት ሑድ ቱ። ላኪን ሕና ሐቆ እሊ፣ ያኒ ለበርናምጅ ክም አንበትና፣ አልሐምዱሊላህ ለእቅባል ለናዮም ወምስልኩም ህሌነ ልብሉነ ህለው ወሳዕዱነ ህለው። ወእንሻአላህ ዝያድ ያኒ ምኒሁ ወለዐል ነሐዝዮም ንሕነ ሰበት ህቶም ክብረት ብዲቦም ወምኒነ ለዐቡ ዝያድ ያኒ ምስልነ እንደ ተሐባበረው ዝያድ ለተቅጥየት ናይለ ሽቁልና ዝያድ እግል ነአተርዱ ሐተ እደ እግል ንግባእ እንፈቴ። አዜ ምን በገስኩም፣ ያኒ ለወዴኩሙ መ ሀለ፣ መምክን መጃል ናይለ ኮርሳት ልግበእ ወላ እግለ ሸባብ እግል ልትአመሮ ወመሰለን ምስል እግል ልትፋግዖ ወእሊ ለወዴኩሙ ነሻጣት መ ሀለ? ተማም። ጠብዓን ለፍክረት ክም መጽአት ላዝም ለአዳም እግል ልርአውነ ብዲቦም ሕኔት እብ ቪድዮ ወእብ እስትብያን ሌጠ ገብእ፣ እብ ጎግል ፎርም ሕኔት ገብእ፣ አው እብ ረሳይል እብ ዋትሳፕ ሕኔት ገብእ፣ ላዝም ንሕነ መን ሕና ወያኒ ኤሪትሪይን ክም ሕና ወያኒ ደዕም ነፍስ እግል ኒዴ እግሎም ሰበት ሐዜና፣ እት ሐተ አካን እትሊ ሀረም ለልትበሀል አካን ዲቡ፣ አካን ሸባብ ዐዘምናሆም ዲቡ፣ ዲብ መክተብ ኦሮት ወገሴነ ምስሎም፣ ልቃኣት ፌስ ቱ ፌስ ወዴነ እግሎም፣ ያኒ ገዐድነ መዕ ባዕድ፣ ያኒ ምስል እንደ ተሃጀክነ ለፍክረት ለናይና፣ ግሩም ክም ልፍህሙና ወሱኣል ለብዲቦም ክም ልሰአሉነ ወዴና፣ ለብዳየት ሰነ ሸህር 1 ገብእ ዲቡ ጋበልነ ወትሃጌነ ምስሎም። ግራሁ ሄኒ፣ እፍጣር ጀማዒ ወዴነ እግል ኩሎም ለኤሪትሪይን። አልሐምዱሊላህ፣ ያኒ ለሸባብ ለእሎም ለዐዘምነ ኩሎም ምን ኩሎን ለድያነት፣ ያኒ ኤሪትሪይን ወመሲሕይን ወሙስሊሚን ኩሎም ምስል እንደ መጸው፣ ርغመ እኑ ለመሲሕይን ሐውነ ኩሎም ሳይማም ዐለው ወሕነ ቅሩባሞም ዐልነ፣ ለሓጃት ኩሉ ናይ ስያም ሰበት ይዐለ። መሽኩሪን ጠብዐን መጸው ወማዮም ወዐሲሮም ሰተው፣ ላኪን ምስልነ ተሃጀከው ወተሳሐቅነ ወተልሄነ ምስል፣ ወክመ ዳይመን ለንወድዩ እንደ ተአከብነ ለሕነ ንፈትዩ ሓጃት፣ ያኒ ደዓም ነፍስ ወዲህነ እግሎም ወተሃጀክነ ወትፋጋዕነ ዲብ ሐዲቀት ሐተ እንደ አከብናሆም ማለት። አዜ እትለ ወቅት እሊ ለሸባብ ንሕነ ምን ሐዘ ክም ህሌና ለሀደፍ ናይነ ሚ ቱ እግል ለአምሮ ቀድረው። ወምን ማለ ለሃ አስተብዴነከ ለተስጂል ለሸባብ እንደ መጸውነ ለግሩሽ እግል ልድፈዖ እስትብዳያም ህለው። እንሻአላህ ምን አልእትኒን ለኮርሳት ዱልያመ ለህሌነ ለአርበዕ እስዓፋት አወልየ ወዐረቢ ወእንግሊዚ ወኮምፒውተር እግል ነአስተብዴ ቱ። አዜ እሊ ኮርሳት እሊ ምን ቱ ለልሀይቡ እግልኩም ወዲብመ አካናት ተህዩብ አካናት ለዲቡ ተህዩቡ፣ ሀል አብያት እጁራም ህሌኩም ወላ ከፎቱ፣ ያኒ መሰለት እላ ከፎተ? ተማም። ሱኣል ጀሚል። ለሸባብ ለምስልነ ህለው ግሩም ክብረት ወእትለ ዐድ ሰበት ምን ሰሮም ምን 2015 ሰበት ማጽአም ቶም። እለ ዐድ ግሩም ለአሙሩ ወኩሉ ሽቁልነ አስክ አዜ ሰበት ሰድየት ወደዓም ሰበት ይአለብነ እብ ሸራካት ቱ ገብእ ለህለ አስክ አዜ። ለኮርሳት ለልሀይበ አማክን ንሕነ 20 ነፈር እግል ነአምጽእ እግልኩም ቱ፣ ለሰዕር ከም ወዱ። ወብሰበብ እሊ ለኮሮና ለዐላ ለኩለን ለሙአሰሳት ሰበት አዳም ራክባት ይህለየ አስክ አዜ፣ ምነ ሓጃት ለዲብ ኮሮና ለመጸተነ፣ ያኒ ለአስዓር እግል ልስምዑነ ቃድራም ህለው፣ ርغመ እኑ ለስዕሮም ዓሊ ቱ፣ ላኪን እግል ንትሃጌ ለስዕሮም እግል ንክሬ ወለአማክን ምኖም እበ ሸባብ ኤሪትሪይን ክም ልትመላእ ዋድያም ህሌነ። ሰሩ ገሌ ለኮርሳት ዲብ ሀረም ወሰሩ ገሌ ዲብ ብሑስ ወሰሩ ገሌ ዲብ አርድ ልወ ዋድያም ህሌነ። አስክ አዜ ምስለ አማክን ለኮርሳት ለለሀይቦ እንደ ትፋሀምናቱ። ለሙደርሲን ሰሮም ሱዳንይን ህለው ወየመንይን ወመስርይን ቶም። አስክ አዜ ደዓም ምኖም ምነ ሸባብ ለምስልነ ህለው ለኤሪትሪይን ለዲብ ቃህረ ለህለው ምኖም እንደ ወሰክነ እግል ንሽቄ ንሐስብ ህሌነ። ተማም፣ ዲብለ መጃል፣ እለ መሰለት ናይለ አንስ ወተብዐት፣ መሰለን፣ እዘ አንስ፣ መሰለን፣ አዋልድ እንሰር፣ እሊ ነፍስ ለእምር እሉ ትብል ህሌከ፣ ዲብ እሊ አርድ ሸቄ፣ አመ ለሸባብ ሽቁል አለቡን፣ ፈለ ኮርሳት እሊ ኩሉ፣ እሊ ኩሉ በርናምጅ እሉ ጻብጣም ህሌኩም፣ እግል ክልኢቱ፣ እግል ክልኤ ለዕምር፣ እግል ክልኤ ለጅንስ ለከምክምቱ፣ ወለ እግል ውላድ ሌጠ? ተማም። እግል ኩሎም ለከስስ ቱ። ያኒ፣ ለኮርሳት እግል ኩሎም ለነፍዕ ቱ። ሉቀት ቤነ ምን ገብእ፣ ኩሉ ሉቀት እግል ለአምር ብዲቡ። እስዓፋት አወልየ ቤነ ምን ገብእ፣ ኩሎም እስዓፋት አወልየ እግል ለአምሮ ቱ። ለእስዓፋት ለአወልየ ሙምክን እግል እሽረሓ፣ ያኒ፣ ከፎ ድሪብ ክም ተክሎ፣ ከፎ እበር ክም ለሀይቦ፣ ለአምራድ ለአዳም ልመሐላለፍ ከፎ ቱ፣ ሚ እግል ሊደው ቀድሮ አዳም ሐቆ ነውበ ቀልብየ መጸቱ ምን ገብእ፣ ወአምራድ ለሱከር ወገሌ ወገሌ፣ ያኒ ኩሉ መውዱዕ ያኒ ዐቢ ቱ ወለሸሃዳት ምን ጀምዕያት መስርየ ውስቅት እትለ ዐድ፣ ያኒ ለሸሃደት እንደ ጌሰው እት አካን ብዕድ እግል ልድረሶ፣ እግል ልሽቀው እበ ለቀድሮ ቱ ለሸሃዳት፣ ፈእግል ኩሎም ለከስስ ቱ፣ ያኒ እግል ኩሎም ለነፍዕ። ሓይሳም መተንስያትና። መባደረት ኤሪትርይን ሸባባት እት አልቃሂራ እት ሐንቴ ለትብል አርእስ፣ ምስል ናሽጥ እጅትማዒ እስታዝ መሕሙድ ዐብደልቃድር መሕሙድ ለወዴናህ መቃበለት አዋላይ ክፋል ዲብለ ታምም ሀላ። ካልኣይ ወደንጎበ ክፋል እተ ትመጽእ ሳምን እግል ንቀድም እግልኩም ቱ። እስኩ ደሐን ወሰላም። መሬተማ ንኡሽ ዐበድ ኢኮን ዐቢ ማዘል ንኢሽ ከም ሸከማ። አነ ሚ ወዴኮ፣ አነ ሚ ወዴኮ ሕብር የጸልማ። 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 አናዲ በዐል ሚ አነ። አናዲ በዐል ሚ አነ። አናዲ በዐል ሚ አነ። አናዲ በዐል ሚ አነ። ሐይሳም መተንስያትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። ቀጠር ምስል ድወል ቀር አፍሪቅያ ለዐለት እለ ዕላቀት ካልእ ዶል እግል ተሐስን ትከድም ክም ህሌት፣ ወእምበል ኤረትርያ ምስል ኩለን ለድወል ክም አመሐበረት ወሳይል እዕላም ለሐብረ ህለየ። ደውለት ቀጠር እተ ሐልፈ ስኒን ምስል ኩለን ድወል ቀር አፍሪቅያ ሰኔት ዕላቀት ምንመ ዐለት እለ፣ ሐቆለ መጋጥዐት ድወል ከሊጅ እብ ፍንቲት ስዑድየ ወእማራት ምስል ደውለት ቀጠር ለአርአያሁ ክላፍ ወመጋጥዐት፣ ዕላቀት ድወል ቀር አፍሪቅያመ ምስል ቀጠር ሰኔት ክም ይዐለት ለልትአመር ቱ። እብ ፍንቲት ኤረትርያ ወጅቡቲ ምስል ስዑድያ ወእማራት ሰበት በጥረያ፣ ምስል ቀጠር ለዐለት እለን ሰኔት ዕላቀት እት ተአከ ክም ጌሰት፣ ወቀጠር ምሽክለት ሕዱድ ፍንጌ ኤረትርያ ወጅቡቲ ለቀንጸ ሐርብ ሰነት 2008 እግል ተትሀዲ፣ እት ሕዱድ ክልኢተን ድወል ካርየቱ ለዐለት ዴሽ እብ ሸፋግ ክም አፍገረቱ ለልትፈቀድ ቱ። እት ድወል ከሊጅ ሱዱፍ ለዐለ አከይ መቅርሕ ወኢመፋሀማት፣ ምን ሰነት 2020 ለህድእ ሐቆለ መጽአ፣ ቀጠር እት ድወል መንጠቀት ቀር አፍሪቅያ ለዐለ ለተእሲር ምን ሐዲስ እግል ተአትሐሶሴ መባደረት ነስአት። እብሊ አሳስ፣ ፍንጌ ሶማል ወኬንያ ለአትረአ አከይ መቅርሕ እግል ትባሌሕ ቀጠር ልኡክ ክም የመመት፣ ወዲብ መናሰበት የሚን ርኢስ ጅቡቲ ውቁል ወፍድ እንዴ ለአከት ክም ሻረከት፣ ወእብ ሰበብ ሐሰኖት ዕላቀተ ክም ናቀሸት ተአመረ። እምበል እሊመ፣ ወዚር ካርጅየት መሐመድ እብን ዐብዱረሕማን አልሳኒ ለልትመራሕ ልኡክ ቀጠር፣ ሱዳን ዝያረት እንዴ ወዳ፣ ምስል ርኢስ አልምጅልስ አልዐስከሪ ሱዳን ጀነራል ዐብደልፈታሕ አልቡርሃን ወርኢስ ውዘራእ ዐብደላ ሐመዶክ ክም ሀድጋ ለልትፈቀድ ቱ። እሊ ዲበ ሐልፈት ሳምን እት ከርቱም ለገብአ ንቃሽ መስኡሊን ክልኢተን ድወል፣ እት ሐዳስ መርሐለት መፋሀማት ለለበጽሕ ንቃሽ ክም ወደው ተአመረ። እተ ሐልፈት ሳምንመ፣ ወዚር ካርጅየት አቶብያ ሰይድ ርድዋን ሕሴን ለልትመራሕ ልኡክ ሕኩመት አቶብያ፣ እት መዲነት አደውሐ ምስል ወዚር ካርጅየት ቀጠር እንዴ አምሐበረ፣ ለምስል ሱዳን ሱድፍት ልሌት ምሽክለት ሕዱድ እተ ክም ናቀሸ ወሳይል እዕላም ሐበረየ። ሕኩመት ኤረትርያ ሐቆላ መሻክል ድወል ከሊጅ እት ስፉፍ ስዑድያ ወእማራት ሰበት በጥረት፣ ለሰለፈቱ ሐድ 280 ሚልዮን ዶላር እግል ትፍዴ እት ኤረትርያ ሸክወት ቅድምት ለህሌት ቀጠር፣ ለምስል ኤረትርያ ጅምድት ለህሌት ዕላቀት እግል ተሐስን እስክ እላ ለገብአት ትግበእ መባደረት ክም ኢነስአት ልትአመር። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።